वर्ष पर वर्ष दीर्घ 20 वर्ष बीती गला प्रभु ये बड़ा जंगल मध्य केवल तुम्हारी पूजा आराधना कर एते वर्ष थरे पूजा कर फल कण ए दिल प्रभु दीर्घ 20 वर्ष धरी स्वामी मुख मुझे भी देखी पारे से केउठी अछंती केमिति अछंती मु किछि भी जानिनी प्रभु किछि भी जानिनी मु तुमको एतिकी नेउरा हेउछि प्रभु से जेउठी भी थातु ना कहीं तमे ताको घंटा खोड़ाई रखिथिबो प्रभु तमे ताको घंटा खोड़ाई रखिथिबो मास पर मास वर्ष पर वर्ष आज्ञा दीर्घ 20 वर्ष बीती गलाने पतक 20 वर्ष ए 20 वर्ष भितरे मिछाटिया चंडी मंदिर संभव पाखरे मते कई भरोसा लागुनी रे पतक आज्ञा मते कई गोटे बासला बासला वाले गोटे लागुची ना कोन बतक मु भाबुची बोधे देखि गोटे मरी जाइछि ना शला जहाँ कहवा कथा कह ए मरवा कथा कहनी बापा ए भूत प्रेत कथा कहले मोर तो अबटू फाटी जाउछि पानी पानी हो जाउछि आज्ञा मते भारी डर लागुछि आज्ञा तमे टिके खोजा खोजी कर मु टिके आसी शला धनटा नबु तू कामटा करिवि मु धन मु नै जेबेली को मु मरिबि मु जम्मा से काम करिबा मारी दांत खसै दे दांत खसै दे मारी एडी सेनापति आउ बतक महारानी तो कहते तुमको मत खोजिया तमें खोजब मु खोजे धरीच जगह को धरीच तू मत बोधे मारू चंडाल ए बतक आज्ञा तू एपटे खोज एपटे खोज मुझे खोजुस ना तू एपटे खोज मुझे खोज मुझे खोजुस खोजब जे जो डर कौन कह मो नाटा धर तू कौन गुणिया कि गुणिया ना दंभ पलि आसे हाँ ठीक अच्छे हाँ खोज जमा डर मत कहाँ डर लगे खोज खोज
ଚଣ୍ଡାଳ ତୁ ମୋତେ ମାରିବୁ ବୋଧେ ଚଣ୍ଡାଳ ଭୂତ ଭଳିଆ ଡରୁଛୁ ସେନାପତି ବାବୁ ତମେ ପଛ ଆଡୁ କ'ଣ ଦୁଷ୍ମୀ ଯାଉଛ ଆସିକି ମୁଁ ଦୁଷ୍ମୀ ଗଲି ଆଉ କିଏ ଦୁଷ୍ମୀ ନା ତୁ ବେ ମୁଁ ଡରିଗଲି ମୁଁ ଖାଲି ଭୂତ ଭଳିଆ ଯାଇଗଲି ଆଜ୍ଞା ମୁଁ ଆଉ ଖୋଜି ପାରିବିନି ଏଇ ଖୋଜବେ ନା ଧନ ନେଇଛୁ ମାନେ କାମଟା କରିବୁ ଧନ ନେଇଛି ବୋଲି ମୁଁ ମରିବି ହକା ହେଇ ଖୋଜିବି ଆଜ୍ଞା ଖୋଜ ଖୋଜ ଭୂତ ପାଖକୁ ଆସିବେ ଏ ଚଣ୍ଡାଳ ଆସିବେ ଆବେ ଚଣ୍ଡାଳ ଭୂତ ନୁହଁ ବେ ନେଳିଆ ଭୂତଟା ନାଇଁ ବେ ଚଣ୍ଡାଳ ଏ ଭୂତ ନୁହଁ ଜଣେ ଚିକିଣିଆ ସୁନ୍ଦରିଆ ନାରୀ ପରି ଜଣା ପଡ଼େ ଏ ସେନାପତି ବାବୁ ତମେ ଭୂତକୁ ମଧ୍ୟ ଛାଡ଼ିବନି ତାକୁ ଚାଟି ଦବ ଏଇଟା ମାଇକି ନା ଭୂତଟା ତାକୁ କ'ଣ ଚାଟିବନି ଶୁଙ୍ଘୁ ଶୁଙ୍ଘୁ ଆବେ ଭୂତ ତ ଭୂତ ଶଳା ମାଇକି ନା ଭୂତ କ'ଣ ବେ ସେନାପତି ବାବୁ ତମେ ମାଇକି ନା ଭୂତ ଦେଖିନ ବୋଧେ ନାଇଁ ମାଇକି ନା ଭୂତ ଯଦି ପୁଅ ପିଲା ଦେଖିବେ ପୁରା ଆଡ଼େ ଚଢ଼ି ସେ କ'ଣ ଘୋଡ଼ା ହେଇଛି ତୋ ଉପରେ ଚଢ଼ିଯିବ ନାଇଁ ନାଇଁ ମୁଁ ଡରୁଛି ପଚାର କିଏ ସେ ମୁଁ ପଚାରି ତମେ ଟିକେ ପଚାରିଲା ବୋଲି ଆଜ୍ଞା ପଚାରିବି ଯେ ମତେ ଯଦି କ'ଣ କରିଦବ ମତେ ନାଇଁ ବେ ମନେ ପଡ଼ିଲା ପିଲାଦିନେ କ'ଣ ମୋ ଜେଜେମା କହୁଥିଲା ତମ ଜେଜେମା ମୁକୁନ୍ଦରେ ଯଦି କେବେ ଭୂତ ଦେଖିବୁ କୁନ୍ଦିବ ନାଇଁ ଆଉ ପରିସ୍ରା କରି ଦିହରେ ବୋଳି ହେଇଯିବ ଠିକ ଅଛି ସେନାପତି ବାବୁ ତମେ ଏଠି ବସ ମୁଁ ତମ ଉପରେ ପରିସ୍ରା କରେ ସେମିତି হবে ମାଟିରେ ପରିସ୍ରା କରି ଦେହ ସାରା ବୋଳି ହେଇଯା ତାପରେ ତାକୁ ଯାଇ ପଚାରିବ ହେ କଥା କହୁନ ମୁଁ ହେଲେ ତମ ଉପରେ କରିଦେବି ପଚାର ଅତି ଶୀଘ୍ର ବୋଳି ହେଇ ପଡ଼ିବି ଆଗ ହଁ ମୁଁ ଆଗ ପରିସ୍ରାଟା କରିଦେବି তোমার ভূত দিব হতো আমি বলছি খোঁজুছে তো বাউলিয়া লাভ মালো মাইকি না ভূত মতে কিছু করুনি যা করু তাকে করু মতো ডর লাগুଛି রে না অন্টিটা পিড়াটা ମୁଁ ଡରୁଛି ନା କ'ଣ ଆଉ କିଛି କରିବୁନି ନନାର୍ଦନ ହେ ମତେ ପାସ୍ କରେଇ ଦିଅ ଏ ସେନାପତି ବାବୁ ଆର କ'ଣ ନମ୍ବା ହେଇଗଲା ଏଇଟା ନମ୍ବା ଭୂତଟା ଆଜ୍ଞା ନାଇଁ ରେ ସେଟା ବସିଥିଲା ଠିଆ ହେଇ ପଡ଼ିଲା ଲମ୍ବା କ'ଣ ବସିଥିଲା ସେଟା ପଚାରୁଛୁ ନା ପଚାରୁଛି ଆଜ୍ଞା ପଚାରୁଛି ସେଟା ମଲା ମଣିଷ କି ଧନ ଆଇନି ସେଟା ମତେ ମାରିବ ଆଜି ସେନାପତି ଆସ ଏ ଜମା ଡରନି ହୋ ଆସ ଏଇଟା ଭୂତ ନୁହଁ କେବେ ମୁଁ ଭାବୁଥିଲି ଏଇଟା ମାଇକି ନା ଭୂତ ନୁହଁ ହେଲେ କିଏ ସେ ଇଏ ମୋ ବଡ଼ ଭାଇ ଦୀନବନ୍ଧୁ ମିଶ୍ର ତା କନ୍ୟା ମୋ ଝିଆରୀ ତୁଳସୀଟା ହଜିଲା ବଳଦ ଖୋଜିଲା ଚାକର ମଣିଷ ଜୀବନର ଦୁଇଟି ରାସ୍ତାର ସୁନ୍ଦରୀ ଗୋଟେ ଚଢ଼େଇର ରାସ୍ତା ଆଉ ଗୋଟାଏ ବହି ଯାଉଥିବା ନଈର ରାସ୍ତା ଚଢ଼େଇର ରାସ୍ତା ଫେରାର ସୁନ୍ଦରୀ ସକାଳୁ ଯାଏ ସଞ୍ଜକୁ ଫେରେ କିନ୍ତୁ ଅମାନିଆ ନଈଟା ଅଫେରା जाए जे जाए जे जाए वही जाए से अनिर्दिष्ट बाटे ठीक सेमिति मुकुंदर रास्ताटा अफेरा ए माँ तुलसी आमे तेते केते खोजिलुनी कहलु ए राज्यरू से राज्य खाली तेते खोजुजु हेले तू तो एठी आमे खोजिले पाइबे कोठो
ମତେ କ'ଣ ପାଇଁ ଖୋଜୁଥିଲେ ମନ ପାରାରେ ପାରା କାହିଁ ଆଲୋ ଚମକି ଯାଉଛୁ କାହିଁକି ବା ପାରା କୋଉଠି ଶ୍ରୀକ୍ଷେତ୍ରରେ ଯିବୁଣି ଉଡ଼ିକି ପାରା ଶ୍ରୀକ୍ଷେତ୍ରରେ ଯିବୁଣି ଉଡ଼ିକି ଏଠିକୁ ମୁରିଲେ କି ଲାଭ ମିଳିବ ଏଠିକୁ ମୁରିଲେ କି ଲାଭ ମିଳିବ ଗଲାଳି ତ ପରଛି ମନ ପାରାରେ ଶ୍ରୀକ୍ଷେତ୍ରରେ ଯିବୁଣି ଉଡ଼ିକି ପାରା ଶ୍ରୀକ୍ଷେତ୍ରରେ ଯିବୁଣି ତୁଳସୀ ରାଜା ତ ବିନା ଆଉ ରହିପାରୁନାହାନ୍ତି ଲୋ କ'ଣ ହେଇଛି ତାଙ୍କର ସେ ଖାଉନାହାନ୍ତି କି ପିଉନାହାନ୍ତି ବସୁନାହାନ୍ତି କି ଆଉ ଉଠୁନାହାନ୍ତି ଖାଲି ତୁଳସୀ ଗଲା କୁଆଡ଼େ ଖୋଜି ଖୋଜି ରାଜାଟା ମରିଯିବ একদম চুপ করো মিথ্যা ছলনা কপটা করে তুমি দুই জন ধরে এসেছ মোহরি পাখক ভালো ভালো কହୁছি যেতে শীঘ্র সম্ভব এই জায়গা ছাড়ি চলে যাও হ্যালো এক নগলে কোন করিবি কিলো কোন করিবি কিলো ছলো কি রাধা তোমার এই প্রাণ থরি ফেরি যাই পারিবনি তোমার শরীর জানি দিও না না अबे क्या तुम भी तोर परी दुर्बर साहस हला की बरी अबे तू बनी माता को ऊपर को उठाऊ अस्त्र अबे क्या बतो हौज पुरुष दम दब ए बतक बे सागला पुरुष अरे कोपटा पुरुष पचालु अरे ससुर पुआ तू पुरुष भलिया देखा जाऊ तू माई मुहा सला काठ दिउथला कोड ओडे पळियाला कला मु पुरुष बे चुप कर बे बाबी तुम माता को ऊपर को उठाई तू अस्त्र भलरे कहूची पळा ते आज के क्षमा न कर भलरे कहूची पळा बे क्षमा भी छानी ताकू मारू मारू जीवन मारी दे तो माँ कहूँ ए बापीटा को जीवन मारी दे पुरुष बापीटा को जीवन मारी दे कुंदर ए कुंदर ससुर पुआ पळेला धाई आनिला आणुची ने लाड़ा सला न माड भୟରେ पळेला सला मते छाड़ी दियो अच्छा से गला हरी तार धइलुनु मोर काई धइबो किलो अबे कौन धइल तोर मते काई धइलु मु बता चुप तते टिके लज्जा लागुनी निजर कन्या गोठराणी ओहिंटा देउथुलु निर्यातन तू जानिनु रे बापा कौन जानिनी तू जम्मा जानिनु कौन जानि मु नथले से पाउ थांता इठाची कौन जाना कुंदा ते कुंदी पकाई थांता मिछ कहूची सब मिछ कहूची पुरुषोत्तम ए पापीटा सब मिछ कहूची मां तू पूरा सत कथा गाली पकाउछु छुंची मुही कि जनौची टीमा टीमा करके आखि अनौछु बालो हेड किली भी मारिकी आइची झियो सेकी पकेबी रह घर को संजोग कथबार्ता कर नचेत मु तुमको केबे न करबी क्षमा तू मोर कौन कर दो कौन ससुर पुआ आर डाबा डालिया ना कांदिला हबन
अरे बापा तू तो पवन रे हलुचु तू कौन मत मारिया धाऊचु बाबा तू किए कि रे ମୁଁ ହଉଛି ପୁରୁଷୋତ୍ତମ ଦେବ। ଶ୍ୱଶୁର ପୁଅ ତୁ ପୁରୁଷ ଭଳିଆ ଦେଖା ଯାଉଛୁ। अरे ଶଳା ତୋର ତ କାଇଁ ଉଠିନି ରେ କ'ଣ ଉଠିନି? ନିଶ ଉଠିବ। ତୋର ଆଉ ଉଠିବ ତୁ ପୁରୁଷ ଯେ ତୋର ଉଠିବ। ए झिया କେତେ ଭଲ ଲାଗୁଥିବ ବୋପାଟା ଏଠି ମାଡ଼ ଖାଉଛି କଲ କଲ ହଉଛି କାନ୍ଥରେ ଥାଇ ତୋ ପାଟିରେ ପୋକ ପଶି ଯାଉଲ ଫିରିଙ୍ଗି ପୋକ ହଂସ ସାନ ବୋପାର ବାଡ଼ ଖାଉଛି ବାଡ଼େ ବାଡ଼ି ଛତରା ଗୋଟେ ଇଏ କିଏ କିଲୋ ମା ଏତେ ଜୋରେ ବାଡ଼ଉଛି ତମେ ଆକୁ ଚିହ୍ନି ପାରିଲନି? ନା ଇଏ ହଉଛି ମୋ ପୁତ୍ର ପୁରୁଷୋତ୍ତମ ଦେବ। ଇଏ କ'ଣ ତୋ ପୁଅ? ହଁ ଏ ଗୋଜା ମୁହାଁ ପିଲାଟାକୁ ଜନ୍ମ କରୁଛୁ? ସାନ ବାପା ଇଏ କାହିଁ ମତେ ନାଗୁନି ତୋ ପୁଅ ଭଳିଆ। ଇଏ ହଉଛି ମୋ ପୁଅ। ତୋ ପୁଅ? ହଁ। ଆଉ ଭଲ ପିଲା ଜନ୍ମ କଲୁନି ଗୋଜା ମୁହାଁଟେ କ'ଣ ଜନ୍ମ କଲୁ? ତୁମକୁ ଭଲରେ କହୁଛି ଏ ଜାଗା ଛାଡ଼ି ଚାଲି। अरे बापा तू मो नातिया मु तो सान अजा मो नातिया बापा रे मुझे केते दिन हला देखिनी रे एडरू एड बड़ होइलुनी बापा रे तू जानिनु बापा मु तते केते पिला दिन गेल कौतुक करी खेलौथिली जानिछु आहुरी कोन करथिली बाबा जानिछु କ'ଣ କରୁଥିଲୁ? तो माँ तते छाड़ी देकी पळेबो गाधे तू भोक संभाली पारिबुनी रे बापा मु तते दूध खुआइथिली सदा जाएंगे सदा दूध खुआइथिली तते हां खुआइछि ना हेले बापा पूरा फेंटा फेंटी कर देबी बोतल रे पूरे की ते खाली चुचु में सोला बिकोलियाटा तू गोटे चोबा चोबी जते जोर चुचु मुधुलु मो इच्छा होतला मु टिके चुचु हिंदवाको मु ना सोला एटा कांदिबो तार खाइले हबनी ए तते की यार डाकुची अनैबो कहजो ओ बा अच्छा नातिया भलो होला तो नाती तो मो नाती हो आम टिके आम केते दिन हला देखा देखी आइने तू मोर देखु मु तोर देखी କ'ଣ? ए मुह देखा देखिबा कोन ଆସ कोन आम टिके कुंढई ଆସ। मो नातिया भलो आला मो बापा लो मो नातिया कुंढेबी कुंढे ଆବେ ଚୁପ୍ ଏ ତୁଟା ନରକର କୀଟ ହୀନରେ ନିର୍ଯାତନ ଦେଉ ମନେ ରଖିଥିବୁ କେବେ ନ ଆସିବୁ ମନେ ରଖିଥିବୁ କେବେ ନ ଆସିବୁ ନେବି ତୋର ଜୀବନରେ ନିର୍ଯାତନ ଦେଉ যা যা পামর জীবু জামা পুরা যা যা পামর জীবু জামা পুরা দরক তুটা প্রাণরে নির্যাতন দেউ একিবা ना रे बापा मोर दुनिया काम अच्छे मु एबे जीविनी जमापुर जीवार अच्छे तो माँ को पठा पड़ो ଏ जे तू जाऊन रे कौन करू कि रही আবে চুপ ততে ମୁଁ ଭଲରେ କହୁଛି ଏ ଜାଗା ଛାଡ଼ି ଚାଲି ଯା मु कौन तो सोती कहूँ कि तू पलाऊन एठू ଏ ଜାଗା ଛାଡ଼ି ଚାଲି ଯା तोला बाड़े बाड़े नालिया उठे देलानी कहला भलरे कहूँ ଆବେ ଯିବୁ ନା ନାହିଁ को दिन भलरे कथाबार्ता करदलु बे ଯିବୁ ନା ନାହିଁ अच्छा बाड़ौचु कमी भलरे जदी ଯିବୁ ନା ନାହିଁ तू जीवु ना नहीं कह ଯିବୁ ନା ନାହିଁ तू जीवु ना नहीं କ'ଣ କରିବୁ ହେଇଠି ଲାଗିଆ ହଁ ଯିବି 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 ତୁ ତୁମର କ'ଣ କରିବାକୁ ତୁମର କ'ଣ କରିବାକୁ ହଁ ହଟେଇବୁ ନାଇଁ ରେ ବାପା ମୋର ଭୁଲ ହେଇଗଲା ମୁଁ ଆଉ ଥରେ ପଳେଇ ଆଇଲି ମା ମାଲୋ ତୁ ଟିକେ ତ ପୁଅକୁ ବୁଝାଲ ବାଡ଼ଉଛି ଏଠିକି ଆସ ଏ ପୁଅ ମୁଁ କଣ ତତେ ଡରୁଛୁ ନା କଣ ହଁ ଜମା ଡରିଆ ଲୋକ ମୁଁ ନୁହଁରେ ମୁଁ କିଏ ଜାଣିଛୁ ଇଏ ବତକ ହଁ ପାଣି ଭିତରେ ପଶିକି ଏମିତି ଗୋଳିଆ କରୁଛି ପଙ୍କ ଉଠଉଛି ପକଉଛି ହଁ 100 ହାତୀକି 35 ମେଣ୍ଢା ଏକା ଲଢ଼ିବ ମହଲ ଅଣ୍ଡା
ଆଉ ସମ୍ଭାଳି ହବନି ବାଡ଼ାନାରେ ପାରୁନ? ନାଇଁ ଆଉ ସମ୍ଭାଳି ପାରିବି ଆଚ୍ଛା ଅଜା ଓଲୋ ନାତିଆ ଅଜା ହବ ପରା ଶଳା କେଡ଼େ କହଳେଇକି ଡାକୁଛି ରେ ବାଡ଼େଇ ବାଡ଼େଇ ଅଜା ହବ ପରା ଓଲୋ ବାପାଲୋ ଅଜା ଓ ନାତିଆ ପିଲାଦିନେ କ'ଣ ଦେଇଥିଲ ପରା କେତେ ଦେଇଥିଲି କେତେ ଦେଇଥିଲ ହଁ। ହେଲେ ଆଜି ମୁଁ ସବୁ ଦିଗ ଗୋଟେ ବଡ଼ ଦେଇଥିଲି ବେଲୁନ ଦେଇଥିଲି ଯେ ତୋ ବୋଉ କୁଣ୍ଢେଇ ଦେଲା ଯେ ଫାଟିଗଲା ଏଇଟା ହଁ ହଁ ତାହେଲେ ବହୁତ କଥା ଦେଇଛ ପିଲାଦିନେ ହଁ, କେତେ କଥା ଦେଲି। ହେଲେ ଆଜି ମୁଁ ସବୁ କଥା ହଁ, ଦେଇଦେବି ଦେଲି। ନେଇପାରିବ ତ ହଁ ଦଉନୁ ହେଲେ କ'ଣ ନେବ ବାପାରେ ଇଆଡ଼ୁ ସିଆଡ଼ୁ କିଛି ଦବୁନି ମୋର ସୁନା ପ୍ରତି ଆଗ୍ରହ ହଁ ହଁ ସୁନା ତାହେଲେ ବଡ଼ ଲମ୍ବା ସୁନା ଦେଇଦେବି ଆଉ ହଁ ଦେବି ଟେକିକି ନେଇପାରିବ ହଁ ନେଇଯିବି ଯଦି ଟେକିକି ନ ନେଇପାରିବ ନାଇଁ ମୁଁ ଗାଡ଼ିଟେ ଆଣିଛି ଯଦି ଗାଡ଼ି ନ ନେଇପାରିବ କେମିତି ନେବ? ନଟିକି ଉପରେ ନେବି ନହେଲେ ତୋ ବୋଉକୁ ଅଧା ଦେବି ନାଇଁ ନା ମୋ ବୋଉର କିଛି ତୋ ବୋଉ ଦରକାର ନା ତାହେଲେ ମତେ ସବୁ ତମର ତ ଧନପତି ଟିକେ ଲୋଭ ନା ହଁ ମତେ ତମକୁ ହିଁ ମତେ ଖାଇଦେବି। ଦେ ଦେ ନବ ହଁ ଦେ କୁହ ହେ ପ୍ରଭୁ ହଁ। ଟିକେ ଦେଖା ଦିଅ ପ୍ରଭୁ ଏ ନାହିଁ ବତକକୁ ଟିକେ ଧନ ଦିଅ ଆଉ କ'ଣ ନାଇଁ ହେରା ନାହିଁ ଆଉ ଧନାର୍ଦ୍ଦନ ହେ ମତେ ପାସ୍ ଧନ ନେଲ ଧନ ଆଉ ନବ ଆଉ ନବ ଆଉ ନବ ଥାଉ ପୁରୁଷୋତ୍ତମ ଆରେ ସେ ପପିଟାକୁ ଯିବାକୁ ଦେ ମା ଆରେ ସେତେବେଳେ କୁଆଡ଼େ ଯାଇଥିଲି କହିଲୁ ତେଣୁ ବା ଖାଇବା ପାଣି ମୁଁ ତତେ ଅପେକ୍ଷା କରିଛି ମା ତୁମେ ଜମା ଭୟ କର ନାହିଁ ମା ତୁମର ଏଇ ପୁରୁଷୋତ୍ତମ ସଦା ରହିଛି ତୁମ୍ଭରି ପାଖରେ ହଁ ରେ ଥାନ ତୁ ପରା ହଉଛି ମୋ ଅନ୍ଧର ଲଉ ମୋ ଦୁଇ ଆଖିର ତାରା ମା ମୁଁ କ'ଣ ତତେ ଗୋଟେ ମୁହୂର୍ତ୍ତ ଛାଡ଼ି ରହିପାରିବି ମା ତୁ ପରା ହବୁ ସେ ଉତ୍କଳର କାଳିଆର ଅଛା ମା ଠିକ୍ ସେଇଦିନକୁ ମୁଁ ଅପେକ୍ଷା କରିଛି ରେ ଥନ କିନ୍ତୁ କେଉଁ ଦିନକୁ ମା ଯେଉଁଦିନ ତୁ ବସିବୁ ସେ ଉତ୍କଳର ରାଜ ସିଂହାସନରେ ମା ପୁରୁଷୋତ୍ତମ ମା ପୁରୁଷୋତ୍ତମ ମା